ପାଥର। ବୁଝାଇଣ କହୁଅଛି ଶୁଣୁଥିବେ ସନ୍ଥ ନର ସଜନୀ ଗୋ। ଶୁଣ କହୁଛି ପ୍ରଶ୍ନର ଉତ୍ତର। ତେଣୁକରି କାଣା ହେଇଛେ ଜାନିଛ ବାବୁରେ? ଆଗୋ ଶିବ ପାର୍ବତୀ ଯେ ଜାଣ, କରୁଛନ୍ତି ଯେ ରମଣ ଗୋ, କରୁଛନ୍ତି ଯେ ରମଣ। ଦେବ ଦାନବେ ଯାଇଣ ଯୁକ୍ତକୁ କଲେ ଆହାର। ଦେବ ଦାନବ ଯାଇଣ ଯୁକ୍ତକୁ କଲେ ସଂହାର। ସଜନୀ ଗୋ ଶୁଣ, କହୁଛି ପ୍ରଶ୍ନର ଉତ୍ତର ଗୋ। ଆଗୋ ତାରକାସୁର ଭୟରେ ଦେବେ ରହି ନ ପାରିଲେ ଗୋ, ଦେବେ ରହି ନ ପାରିଲେ। ସେହି ତାରକାସୁରଙ୍କର ଭୟରେ ଦେବତାମାନେ କୌଣସି ଜାଗାରେ ରହି ନାଇଁ ପାରିଲେ, ଥରହର ହେଇଯାଉଛନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ଯେତେବେଲେ ଶିବ ପାର୍ବତୀ ରତି ରମଣ କରୁଛନ୍, ଆଚ୍ଛା, ଆଚ୍ଛା, ଆଚ୍ଛା। ଆଗୋ ଯେଇ ରତିକୁ ଭଗ୍ନ କରିଲେ ଦେବ ଜାଣ। ଆହା ଯାଇ ଦେବଙ୍କ ରତିକୁ ଭଗ୍ନ କରିଲେ ତାଙ୍କର। ସଜନୀ ଗୋ ଶୁଣ, କହୁଛି ପ୍ରଶ୍ନର ଉତ୍ତର। ସେହି ତାରକାସୁରର ଭୟରେ ଦେବଗଣମାନେ କୌଣସି ଜାଗାରେ ରହି ନାଇଁ ପାରିଲେ। କେନ୍ତା କରସ ବୋଇଲେ, ଶିବ ପାର୍ବତୀ ନିକେ ଯାସ ବୋଇଲେ, ଶିବ ପାର୍ବତୀ ରତି ରମଣ କରୁଛନ୍ ସେଇ ସମୟରେ। ତାଙ୍କର ରତି ରମଣ ଯେତେବେଲେ ଭଗ୍ନ ହେଇଗଲା, ଆଚ୍ଛା, ଆଚ୍ଛା। ଆହା କ୍ରୋଧ ହୋଇ କରି ଜାଣ, ଶାପ୍ୟ ଦେଲେ ଗୋବର୍ଦ୍ଧନ। ତେଣୁକରି ଶିବ ପାର୍ବତୀ ସେନୁ କ୍ରୋଧ ହେଇଗଲେ। ଆମ ରତି ରମଣ ଯେତେବେଲେ ତୁମେ ଭଗ୍ନ କଲ, ଆରେ କଲି ଯୁଗରେ ତୁମର ଛୁଆ ପିଲା ନ ହୋଇବ ତୁମର। ଯେତେବେଲେ ତୁମେ କଲି ଯୁଗରେ ହଏ, ହଏ। ଦେବୀ ଦେବତା ରୂପରେ ଜନ୍ମ ହେବ, କେ ପଥର ମୂର୍ତ୍ତିରେ ଏଟା ମା ବୋଲିକରି ମାନବେ, ଆଚ୍ଛା, ଆଚ୍ଛା। କେ ପଥର ମୂର୍ତ୍ତିରେ ଏଟା ବାପା ବୋଲିକରି ମାନବେ, ହଏ ଗୋ। ଦେବତା ବୋଲିକରି ମାନବେ। ହଏ, ହଏ। ହେଲେ ଅଭିଶାପ ଦେଉଛି ଶୁଣ, କଲି ଯୁଗରେ ଛୁଆ ପିଲା ନ ହୋଇବ ତୁମର। ସଜନୀ ଗୋ ଶୁଣ, କହୁଛି ପ୍ରଶ୍ନର ଉତ୍ତର ଗୋ। ମୋଟା ନି ହୋ ଛୁଆ ପିଲା। ନାଇଁ ହେଲା। ଔଷଧ ପାନ କଲେ ବି ନି ଖାଏ। ନାଇଁ ହେଲା। ଆଜ ଦୁଇ ଜଣର ଜୀବନ ଗଲା ବୋଲ। ଆକାଶ ଆର୍ ପିଣ୍ଟୁର ଜୀବନ ଯିବା ଆଜ୍। ଯିବା। ହଁ, ପିଣ୍ଟୁ ନେ ପିଙ୍କୁ ବୋ। ତେଣୁକରି ଆଜ୍ଞାମାନେ ଅତି ସୁନ୍ଦର ଭାବରେ ଅନେକ ଭାରତ ମୁଦ୍ରା ପ୍ରଦାନ କରିଛୁ। ଯାହା ବି ଜାନମା ତାହା କହମା ଆଜ୍ଞା। ତେଣୁକରି ପୁରାଣ ଶାସ୍ତ୍ର ଏନ୍ତା ଟିକେ ଟିକେ ପଦେ ପଦେ ଟିକେ ଯଦି ନାଇଁ ଦେମା, ତ ଭଲ୍ ଲାଗ୍ବା। ଆମର ବାପା ମା ମାନେ ବୋଲୁଥିବେ ନାଇଁ, ପୁରାଣ ଶାସ୍ତ୍ର ଟିକେ ଗାଇଲେ ଭଲ୍ ଲାଗ୍ବା। ବଡ଼ ମା ମାନେ, ନାନୀ ମାନେ ବୋଲୁଥିବେ, ହଁ, ଆମର ଲକ୍ଷ୍ମୀ ପୁରାଣ କି କାଳିଜାଇ ଟିକେ ଗାଇଲେ ଭଲ୍ ଲାଗ୍ବା। ଆମର ହିରୋ ବୋଲୁଥିବେ, ଗୋଟେ ଲାଲ ଲାଲ ଲିପଷ୍ଟିକ ଗୋଟେ ଗାଇଲେ ଭଲ୍ ଲାଗ୍ବା। ଏନ୍ତା ସବୁକେ ଟିକେ ଟିକେ ନେଇକରି କାଳିଜାଇ ସବୁ ଗାଏମା, କାଳିଜାଇ, ଧଲା ଜାଇ, ସବୁ ଜାଇ ଗାଏମା। ତେଣୁକରି କାଣା ହେଇଛେ, ସେଇ ଗୋପପୁରର ଉଦ୍ଧବର ମା ଦୂତୀ ନି ଆସିଲେ କେତେବେଲେ ବି ମନସ୍କାମନା ପୂର୍ଣ୍ଣ ନାଇଁ ହେଇପାରେ। ତାହେଲେ ସେ ଦୂତୀକେ ଡାକମା। ସଖା! ହଁ। କେନ୍ତା ନେ ରେ ବାବୁ? ହଁ। ଯେନ୍ଟା ହେଇଛେ ବେଲେ କହିଦେ ଯିବୁ, ଦୂତୀକେ ଡାକବୁ। ଆଜ୍ଞା, ଆଗରୁ ପ୍ରଶ୍ନ କରିଥିଲେ ଯେ କୃଷ୍ଣ ଭଗବାନକେ ଜାରାଶବର ମାରିଥିଲେ। ଆପଣଙ୍କର ପ୍ରଶ୍ନ। ତାପରେ ଆଜ୍ଞା ଗୋଟେ ପ୍ରଶ୍ନ କରିଛନ୍, ଆମର ସତ୍ୟଭାମାକେ ଯେତେବେଳେ ବିବାହ ହେଇଛ, କିମ୍ବା ରୁକ୍ମିଣୀଙ୍କୁ ବିବାହ ହେଇଛ, ବନ୍ଧନ ସମୟର କଥା ଗୋଟେ ପଚାରିଛନ୍, ସବୁ ଆସ୍ତେ ଆସ୍ତେ କରି ଟିକେ ଦେବାର୍ ପଡବା। କିନ୍ତୁ 2025ରେ ଯେନ୍ଟା ଗୋଟେ ଆସିଛେ ଦୂତୀକେ ଡାକବା। ହଁ, ହଁ। ହେ ମୋର ସଜନୀ ରେ, ହେ ମୋର ଦୂତିକା ଗୋ, ଡାକୁଛେ ମୁଇଁ ନନ୍ଦର କାହ୍ନା ଗୋ, ଡାକୁଛେ ମୁଇଁ ନନ୍ଦର କାହ୍ନା। ହେ କୁଦୁମ ତଲେ ଦେଖଲା ବେଲୁ ଗୋ, ହେ ଯମୁନା କୂଲେ ମୁଇଁ ଦେଖଲା ବେଲୁ। ହାତୀ ସରବୁନ, ହାତୀ ସରବୁନ। ହେ ଯମୁନା କୂଳରେ କଦମ୍ବ ମୂଳରେ ଦେଖଲା ବେଲୁ। ହେ ଯମୁନା କୂଲେ ଦେଖଲା ବେଲୁ ରେ, କଦମ ତଲେ ଦେଖଲା ବେଲୁ। ଆରେ ତାଲଖୋଲ ଲୋକେ ଦେଖିଥିଲା। ସଜନୀ ହେଇ ଗଲି ମୁଇଁ ଦିବାନା, ଦୂତୀ ଗୋ ହେଇ ଗଲି ମୁଇଁ ଦିବାନା। ସଖା, ଏଇ ଗୀତଟା ନାଇଁ ଛାଡ଼ିଥେ, କିନ୍ତୁ ଯେନ୍ତା ହେଲେ ବି ଛାଡ଼ବାର୍ କେ ପଡ଼ବା। ଏ ମୋର୍ ଦୂତୀ ଗୋ, ମୋର୍ ଦୂତୀ ଗୋ, ଡାକୁଛେ ମୁଇଁ ନନ୍ଦର କାହ୍ନା। ଏ ମୋର୍ ଦୂତୀ ଗୋ, ମୋର୍ ଦୂତୀ ଗୋ, ଡାକୁଛେ ମୁଇଁ ନନ୍ଦର କାହ୍ନା। କଦମ ତଲେ ଦେଖଲା ବେଲୁ ଗୋ, ଯମୁନା କୂଲେ ଦେଖଲା ବେଲୁ। ହେ କଦମ ତଲେ ଦେଖଲା ବେଲୁ ଗୋ, ଯମୁନା ଘାଟେ ଦେଖଲା ବେଲୁ। ମୁଇଁ ତ ହୋଇ ଯାଇଛେ ଦିବାନା, ମୁଇଁ ତ ହୋଇ ଗଲି ଗୋ ଦିବାନା। ଦୂତୀ ଗୋ, ମୋର୍ ଦୂତୀ ଗୋ, ଡାକୁଛେ ମୁଇଁ ନନ୍ଦର କାହ୍ନା, ଡାକୁଛେ ମୁଇଁ ନନ୍ଦର କାହ୍ନା। ସଖା ହୋ, ଏ କଥା କହି ଅଳପ ହସି, ହାୟ ରେ ମୋର୍ ଗୟନା କସି ରେ, ସେ ତ ଗୋ ମୋର୍ 16 ବୟସୀ। ସଖା, ହେ, ମୋର୍ ଜାନେ ଦେଖିକରି ମତେ ହସୁଥିଲି। ବେଶୀ ନି ହେଲେ ବି 16 କିମ୍ବା 17 ହେଉଥିବା। ହେଉଥିବା। ଏ କଥା କହେ ଅଳପ ହସି, ହାୟ ରେ ମୋର୍ 16 ବୟସୀ ଗୋ, ସେ ତ ଗୋ ମୋର୍ ଗଜରା କସି। ବାବୁରେ ମୁକୁନ୍ଦ। ହଁ, ହଁ। କାଣା କେ ନି ହସବା ଗୋ ବୁଆ, ରାତିରେ 12 ବଜେ ବିହ କଲି ହଉଛେ ବୋଇଲେ କଣ କରା? ହଏ। ଆରେ ଉଲ୍ଟି କରି ଦେଖ ଲେହେଟି ଦେଲା ଗୋ। ଉଲ୍ଟି କରି ଦେଖ ଲେହେଟି ଦେଲା ଦେ। ମତେ ଦେଲା ଗୁଟେ ଦେନ ଚିହ୍ନା, ମତେ ଦେଲା ଗୁଟେ ଦେନ ଚିହ୍ନା। ହେ ଦୂତୀ ଗୋ, ମୋର ଦୂତୀ ଗୋ, ଡାକୁଛେ ମୁଇଁ ନନ୍ଦର କାହ୍ନା। ଦୂତୀ ଗୋ, ଦୂତୀ ଗୋ, ଡାକୁଛେ ମୁଇଁ ନନ୍ଦର କାହ୍ନା। ଡାକୁଛେ ମୁଇଁ ନନ୍ଦର କାହ୍ନା। ସଖା ହୋ, ଏ କାଲି ନୁହେଁ ଅଳପ ଗୁରି, କଥା କହେ ମୁହଁକେ ମୁରି ଗୋ, କଥା କହେ ମୁହଁକେ ମୁରି। ସଖା, ଆରେ ବେଶୀ କାଲି ନାଇଁ କି ବେଶୀ ଗୁରି ନାଇଁ। ଏ, ତାର ବତରେ ଅଛେ ବୋ। କାଲି ନୁହେଁ ସେ ଅଳପ ଗୁରି, ଆର କଥା କହେ ମୁହଁକେ ମୁରି। ଆହା। ମତେ ଦେଖି କରି ମୁହଁକେ ମୁରି କରି କଥା ହେଇଦେଲେ। 3-4 ଦିନ ହେନି ମୁଡ଼ବା ହେଲା କାଁ? ଆରେ ତାରପରେ କାଣା ହେଇଗଲା? ଆରେ ଯେତେବେଲେ ତୋର ହାତକେ ଧରି ପକାଲି ଗୋ, ଆରେ ଯେତେବେଲେ ସେଇ 16 ସହସ୍ର ଗୋପୀଗଣ ମଧ୍ୟରେ ଯାଉଛ, ହଁ, ହଁ। ତାକର ହାତକେ ଯେତେବେଲେ ଧରି ପକାଲି, ହଁ। ଦେଖ ତ ସଖା, ମୋର୍ ହାତକେ କେନ୍ତା ବତରେ ଚାବି ଦେଲେ ଯେ। ଏ ମୋର୍ ହାତେ ପଡ଼ି ଅଛେ ଦେଖ ଚିହ୍ନା, ମୋର୍ ହାତେ ପଡ଼ି ଅଛେ ସତେ ଚିହ୍ନା। ଦୂତୀ ଗୋ, ଦୂତୀ ଗୋ, ଡାକୁଛେ ମୁଇଁ ନନ୍ଦର କାହ୍ନା, ଡାକୁଛେ ମୁଇଁ ନନ୍ଦର କାହ୍ନା। ଯମୁନା ଘାଟେ ମୁଇଁ ଦେଖିଦେଲା ବେଲୁ।